ຄັບ ຄັບ ກໍຖືໂອກາດ ຄັບ ສະຫວັດດີພີ່ນ້ອງຍາມມື້ແລງເນາະຄັບເນາະ. ຄັບ ກະຊິດຶກໆຈັກໜ່ອຍ. ຄັບ ໂຄງການທີ່ເຮົາກຳລັງຕິດຕາມຢູ່ນີ້ກະເນາະ ຫຼາຍຄົນກະຍັງເຂົ້າໃຈຜິດຢູ່ວ່າຕ້ອງເຕີມເງິນເທົ່ານັ້ນເທົ່ານີ້ຈັ່ງຊິໄດ້ໃຊ້ເນາະຄັບເນາະ. ຄັບ ດຽວນີ້ຜົມໄດ້ຂໍ້ມູນມາ ຄັບ ແລ້ວແຕ່ເຮົາຊິໃຊ້ເດີ. ຄັບ ເຮົາຊິເຕີມຈັກບາດ ຄັບ ເຕີມ 40 ກະຊິບວກກັບທາງລັດໃຫ້ມາ 60 ກະຊິໄດ້ເປັນ 100. ຄັບ ເງິນພັນເຮົາກະຊິຍັງຢູ່ 900 ເນາະ ບໍ່ແມ່ນວ່າເຂົາໃຫ້ເຮົາມາ 200 ບໍ່ແມ່ນເດີຄັບ. ພຽງແຄ່ວ່າໃຫ້ໃຊ້ບໍ່ເກີນມື້ລະ 200 ຄັບ ເຮົາຊິໃຊ້ຈັກບາດກະແລ້ວແຕ່ ສ່ວນທີ່ເຫຼືອກະຊິມາໃໝ່ ກະບໍ່ເກີນ 200 ຄືເກົ່າ. ຄັນເຮົາໃຊ້ມື້ລະ 100 ຄັບ ມັນກະຊິເຫຼືອໄປເລື້ອຍໆ ເຕີມມື້ລະ 40 ເນາະ ກະຊິໃຊ້ເປັນ 100 ບໍເນາະ ມື້ລະ 100 ມື້ລະ 100 ຈັ່ງຊີ້ເນາະ ມັນກະຊິໄປເລື້ອຍໆ ກຳນົດກະ 30 ມື້ເນາະ ເງິນ 1000 ຄັນເຮົາໃຊ້ມື້ລະ 60 ບາດ ກະຊິໄດ້ຢູ່ປະມານ 10 ກວ່າມື້ເນາະຄັບເນາະ. ມິສະນັ້ນແລ້ວກະໃຜທີ່ໃຊ້ມື້ລະຈັກບາດ ເຂົາບໍ່ໄດ້ຈຳກັດເນາະ ພຽງແຕ່ວ່າໃຊ້ບໍ່ເກີນມື້ລະ 200 ເນາະ ເພິ່ນກຳນົດໃຫ້ມື້ລະ 200 ຄັບ. ມິສະນັ້ນແລ້ວ ໃຜຊິໃຊ້ຈ່າຍຈັ່ງໃດກະລອງພິນິດພິຈາລະນາເບິ່ງເນາະ ວ່າຊິໃຊ້ມື້ລະຈັກຮ້ອຍ ມື້ລະຈັກບາດເນາະ ເຂົາບໍ່ໄດ້ບັງຄັບຄັບ. ມິສະນັ້ນແລ້ວ ເຮົາກະພິນິດພິຈາລະນາເອົາວ່າ ເງິນພັນໃນ 30 ມື້ນີ້ ເຮົາຊິໃຊ້ມື້ລະຈັກບາດເນາະ ກະລອງຄິດເບິ່ງວ່າ 40 60 ເນາະ ຄັນເຮົາໃຊ້ມື້ລະ 40 ບາດ ຄືເຕີມເຂົ້າໄປມື້ລະ 40 ນີ້ ກະຊິໄດ້ໃຊ້ຢູ່ປະມານ 14 15 ມື້ເນາະ ຄັນເຕີມຕາມທີ່ເຂົາບອກ ຄືຄັນເຮົາໃຊ້ 200 ເລີຍນີ້ ກະໄດ້ໃຊ້ຢູ່ 5 ມື້ ກະແລ້ວແຕ່ຜູ້ຊິໃຊ້ເນາະ ກັບເອົາມາບອກມາກ່າວໃຫ້ພີ່ນ້ອງເນາະ ໃຫ້ໄດ້ຮັບໄດ້ຮູ້ກັນວ່າ ເຮົາຊິໃຊ້ມື້ລະຈັກບາດ. ສ່ວນຜູ້ເວົ້າວາບໆຢູ່ນີ້ ຊິໃຊ້ມື້ລະ 120 ບາດ ຄືເຕີມມື້ລະ 80 ເນາະ ກະຊິໃຊ້ຢູ່ປະມານ 10 ກວ່າມື້ຄືກັນລະ ເງິນ 1000 ກະໄດ້ ຄືຊິບໍ່ພໍບໍ່ຈັກ 7-8 ມື້ນີ້ ປະມານນີ້ເນາະ. ເອົາ ກະລອງພິຈາລະນາເບິ່ງເອົາເດີ ວ່າເຮົາຊິໃຊ້ເງິນພັນໄດ້ຈັກມື້ເນາະ. ຄັນຊິໃຊ້ເບິດເລີຍມື້ລະ 200 200 ນີ້ ກະໄດ້ 5 ມື້ເນາະ. ຄັນໃຊ້ມື້ລະ 100 ຊິໄດ້ຢູ່ປະມານ 10 ກວ່າມື້ເນາະ. ຄັນເຮົາໃຊ້ມື້ລະ 100 ກະໝາຍເຖິງວ່າເງິນເຮົາ 40 ເງິນເຂົາ 60 ກະຊິລວມເປັນ 100 ກະສະແດງວ່າເຮົາໃຊ້ເງິນລັດມື້ລະ 60 ບາດ ກະຊິໄດ້ 10 ກວ່າມື້ເນາະ 10 ມື້ກະ 600 ຄັບ. ມິສະນັ້ນກະເອົາລອງຄິດເບິ່ງ ໃຊ້ບໍ່ເບິດ ເຂົາບໍ່ໄດ້ທົບໄປເດືອນໜ້າເນາະ ເງິນພັນ ໂອ້ຍ ມັນຊິພໍເດືອນຫຍັງເນາະ. ເອົາ ລອງພິນິດພິຈາລະນາເບິ່ງເນາະ ວ່າຊິໃຊ້ກັນຈັ່ງໃດດີເນາະ. ເອົາມາບອກມາກ່າວ ມື້ນີ້ໄປ ບໍ່ໄດ້ຕັ້ງໃຈໄປຫາຂໍ້ມູນ ພໍດີນັ່ງຄຸຍກັບສະມາຊິກເພິ່ນມາຫາຊື້ລົດເນາະ ກະເລີຍນັ່ງຄຸຍກັນເລື່ອງໂຄງການຄົນລະ 1 ພັດນີ້ລະ ຄົນລະເຄິ່ງພັດ ວ່າເຮົາຊິໃຊ້ຈັ່ງໃດ ເຂົາໃຫ້ໃຊ້ 200 ນີ້ ຄັນເຮົາບໍ່ໃຊ້ມັນຊິເບິດຢູ່ບໍ່ ວ່າຊັ້ນ ເຂົາຊິຫັກໜີຢູ່ບໍ່? ບໍ່ ລາວວ່າ ກະສ່ຳເງິນເຮົາຝາກໄວ້ ຄືເຮົາເບີກອອກມາມື້ລະຈັກບາດ ມັນກະຊິຍັງເທົ່ານັ້ນ. ຄັນເຈົ້າໃຊ້ມື້ລະ 120 ມັນກະຊິເຫຼືອຢູ່ 880 ລາວວ່າ. ໂອ້ຍ ໃຊ້ມື້ລະ 60 ໃຊ້ມື້ລະ 100 ເທົ່ານັ້ນແລ້ວຊັ້ນນະ ຊັ້ນມື້ລະ 120 80 ບາດ ເຕີມມື້ລະ 80 ບາດ ກໍຊິໄດ້ໃຊ້ 200 ເນາະ ກໍສະແດງວ່າເຮົາກໍຊິຢູ່ໄດ້ອີກຫຼາຍມື້ ຫຼັງຈາກຜູ້ທີ່ໃຊ້ມື້ລະ 200 ເຕັມທີ່ ກໍຊິຢູ່ໄດ້ແຄ່ 5 ມື້ເນາະ ເຮົາກໍຊິຢູ່ໄດ້ຫຼາຍມື້ກວ່າເຂົາແດ່ຈັກໜ່ອຍ. ເອົາ ຫຍິບມາຝາກມາຕ້ອນ ລອງຟັງ ລອງພິນິດພິຈາລະນາເບິ່ງເອົາເນາະ ຊິໃຊ້ມື້ລະຈັກບາດເງິນເຮົາ.